ሓይሳም መተቅብለትና ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ሰልፍ ክሉ አርእስ አክባር። ወዚር ካርጅየት አሰይድ ዑስማን ሳልሕ ዮም መነዘመት ምጅልስ ቅራን ዲቡ ከሊመት አስመዐ። እት አቅሊም ዐንሰበ ማይ ከዘናት ዲብ መንፈዐት እግል ልውዓል መትፋቀዲ ትቀደመ። ፖሊስ አቅሊም ምግብ ፈሀም ቃኑን እብ አፍየሐት ገበይ ለአተላልዩ ህላ። ዮም እት ሊብያ እት ፍንጌ ክልኦት ስሉሓም እንክራት ዘብጥ ትፋትሐ። ድርህም ፓውንድ ስተርሊንግ እት መቃብል ዶላር እት ለደህረት ደረጀት ክም ትከረ ተሐበረ። እት ምግባይ እንክር ሩስያ እብ ለሳደፈ ዘብጥ 13 ነፈር ክምሰል ቀትለው ትሸርሐ። ምነ አርእስ አክባር፣ አክባር እብ ርሒቡ። ወዚር ካርጅየት አሰይድ ዑስማን ሳልሕ ዮም 26 ሴፕተምበር ዲብ 77ይ ሙእተመር ዓም ምጅልስ ሙነዘመት ምጅልስ ቅራን ከሊመት አስመዐ። ናይ ዮም ዓመት ሙእተመር ዲብ ዐለም ጌዳን ለአለቡ ተሐድያት ለትረአ እተ ወክድ ዲቡ ገብእ ክም ሀለ፣ ተእሲር ናይ እሊ ተሐድያት ህዬ ዲብ ኩሉ ድዋራት ዐለም ሽንርብ ሓድግ ክም ሀለ አብርሀ። እንደ እትለ ህዬ፣ መትበዳል ሓለት ጀው ለሰበቡ ኢመትሳዋይ፣ ሐርብ ዩክሬን ወብዕድ መሻክል እግለ ዲብ ደረጀት ሐሳስየት ባጽሕ ለህለ ተየልል ክምሰል ኬለመዩ እንደ ሐበረ፣ ለብዙሕ ለልትሐመድ ለዐለ ቃኑን ለአሳሱ እድንያይ ንዛም ኢራትዕ ክምሰልቱ እንደ ሐበረ፣ መሳልሕ ናይላ በዝሕ ሽዑብ እንደ ኬደ፣ እግል ሑዳም ለከድም ክምሰልቱ እንደ ሐበረ ህዬ፣ አፍካሩ ናይ ሐተ ጀህት ሰበት ቱ፣ ከልፍየት ተእሪክ፣ ተየልል ፍንቱይ ወዓዳት፣ ዝያድ ኩሉ ዐገል ሑር ወስያደት ሽዑብ አካን ለለህይብ ክምሰል ኢኮን አፍሀመ። እብ ሰበት ነዋቅስ እድንያይ እዳረት ህዬ ወዚር ዑስማን፣ ኤረትርያ አረይ ናይ እሊ ኢራትዕ ንዛም ወከብተ ለአለቡ ማንዕ ክምሰል ገብአት፣ እሊ እንዴ ኢከፌ፣ እብ ገበይ አዝናብ ላቶም ቅዋት ዲብ ደግሽ ወኢመስኩበት ክምሰል አቴት ወሕቁቅ ወድ አዳም ክም መሻቂ እንዴ ትነፈዕከ፣ እለ ደውለት ሐዳስ ፈንተዮት እቱ ክምሰል ከድመ አብርሀ። እት ደንጎበ ህዬ ቅያስለ ዐለምነ እግል ትጋቡ ለወጅብ ጋራት ዐቢ ሰበት ቱ፣ ሐል ሻፍግ ወሻምል ክምሰል ጠልብ እንደ አትፋቀደ፣ ለገበይ ቃኑንየት ምነ እንደ ሸከፍከ ገይስ ለህለ እድንያይ አግቡይ እዳረት እግል ልስኔ ምራድ ሲያሰት ሰኒ ክምሰል ጠልብ እንደ ሐበረ፣ ታምም ለሳወ ወመሻረከት ወወካለት ለልአክድ፣ ዲብ መፋሀመት ለተአሰሰ እድንያይ ንዛም ሐዲስ እግል ልትኤተን፣ መሳዋት ክለን አንፋር ድወል፣ ሐሸሞት ስያደት ወሕርየት ሲያሰት ድወል፣ ወሽዑብ ለልአክድ መባድእ ሰኒ እግል ልትሐሸም፣ ዲብ ክለን ቀራር ለለህይበ መአሰሳት ህዬ፣ ወካላት ዐዳለት ወናይ ክለን ድወል እብ ገበይ ዳይመት ወትብትት እግል ልትአከድ ክምሰል ወጅብ ሻርሐ። ዮም እት መርከዝ ፍሑስ አቅሊም ምግብ እበ ገብአ መርመረ ላቦራቶሪ ኦሮት መዋጥን ምን መንደፈረ ኮሮና ቫይረስ ክምሰል ረክበዩ ተአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም፣ ዲብ አቅሊም ምግብ መራዐት ገብእ እሎም ለጸንሐው ሐምስ መዋጥን እንደ ሐየው ትሳርሐው። እብ አሳስ እለ ዓም ዐደድላ ኮሮና ቫይረስ ለረክበዮም መዋጥኒን አስክ እለ 10,199 ባጽሕ ህለ። 10,063 ምኖም እንደ ሐየው ለሳርሐው፣ 103 ለትወፈው፣ ሰለስ አስክ እለ ሐን መራዐት ለህለው ቶም። ውዛረት ዓፍየት፣ 26 ሴፕተምበር ሰነት 2022። እት አቅሊም ዐንሰበ ለህለ ከዛናት ነአሽ ወአሽራም እበ ዐለት ከረም ቅዝር ምብዝሑ እንደ ትመለአ ልትከዐ ሰበት ሀለ፣ ሐረስቶት እብ ዋጅብ እግል ልትነፍዖ እቡ ፈርዕ ብንየት ተሕትየት ሐርስ አትፋቀደ። ዲበ ፈርዕ መስኡል ውሕደት ሽቅየት ወአስንዮት ከዛናት መሀንድስ መርሃዊ ኢሳቅ ዲበ ሀበየ ሐብሬ፣ ለዐበ ክፈል አርድ አቅሊም ዐንሰበ አድብር ወአወድግ ሰበት ቱ፣ ዲብ ሒን ሐጋይ መሕገዝ ማይ ክምሰል ሳድፍ እንደ ሐበረ፣ እለ ሐል ዳይም እግል ልርከብ ምን ወክድ እት ወክድ ለትሸቀ ከዛናት ማይ ካፊ ጻብጥ ሰበት ሀለ፣ መደረት ረያም እግል ኢልጽናሕ፣ በለት መደት ረያም እግል ኢልጽናሕ ምን ለዐሉ ለሀለ አካናት እግል ልትካረር ትፋነ። ምን 75 እስክ 95 ምእታይት ሽቅል ብናሁ ለተመ ከዛን አይባባ ወደቂ ገብሩ ማይ ካፊ ክምሰል ኬለለ ለሐበረ መሀንድስ መርሃዊ፣ ናይ ሀጊግ ብቆት ለጀሬት እቱ ከዛን ሀብራንጋቀ እግል ልስኔ ሕስር እግል ልትሀየብ ትላከ። እት መክተብ ሐርስ ምዴርየት ዐላባርዕድ መስኡል ሕፍዘት ማይ ወትርበት መሀንድስ ተመስገን ሀብተአብ እብ ጀህቱ፣ ከዛን ደቂ ገብሩ እግል ልትመም ጅህድ ገብእ ሰበት ሀለ፣ ስካን ዲብ ካርዖት ወመዳንን ወድዎ ለህለው ኬወ ሐመደ። መስኡሊን እዳራት ደዋይሕ አይባባ ወደቂ ገብሩ፣ ዲብ ሐን ከዛን ለሀለ ዝያድ 100 ሄክታር እግል ልትዐመር፣ እግል ሐረስቶት መሓደራት ልትሀየብ ክም ሀለ አብርሀው። ስካን ክለን እዳራት ደዋይሕ እብ ጀህቶም፣ እበ ሀለ ርዝቅ ማይ፣ ሐምለ ወፈዋክህ እግል ለዐምሮ ክም ከድሞ አከደው። ፖሊስ አቅሊም ምግብ ፈሀም ቃኑን ዲብ ሙጅተማዕ እግል ልስበቅ ወጀራይም እግል ልትከረዕ፣ ዲብ ምዴርያት ለአንበተዩ በራምጃት እብ ባፈይሐት ገበይ ለአተላልዩ ሀላ። ቃእድ ሓምሳይ መርከዝ ፖሊስ ሰርጀንት በየነ ርእሶም ዲብ ዮም 25 ሴፕተምበር ምስል ስካን ምዴርየት ሰምበል እተ ወደዩ ህድግ፣ ኢአምር ቃኑን ረፍዕ መስኡልየት ሰበት ኢለድሕን ምኑ፣ ሙጅተማዕ ዲብ ቃኑን ለጸንሐ እግሉ ፈሀም ዓበዮት ምን አግደ ወራታት ፖሊስ ክምሰልቱ ሸርሐ። ዳፍዖት ጀራይም ወዐገብ ለአግደ ወሀደፍ ሐሸሞት ቃኑን ክምቱ፣ እለ ህዬ እምበል መሻረከት ሙጅተማዕ እግል ልሰርገል ክምሰል ኢቀድር ለሐበረ ሰርጀንት በየነ፣ ሙጅሪሚን እግል ልትአመሮ ዶሮም እግል ለዓቡ አትፋቀደ። ሓምሳይ መርከዝ ፖሊስ ዲበ ራቅቡ ድዋራት ዲበ ሐልፈ አውርሐት ናይ እለ ሰነት 222 ጀሪመት ወ472 ዐገብ ክምሰል ሰጀለ፣ እተ ክምሰልሁመ 210 መኪነት፣ 1112 ዐጀለት፣ ስስ ሞተር እብ ኪደት ቃኑን ትራፊክ እንደ ሻከያ ክምሰል ጃዝያ ዲበ ትቀደመ ተቅሪር አፍሀመ። መስኡል ዳፍዖት ጀሪመት ኮርፖራል አልአዛር እብ ጀህቱ፣ ዋልዴን አጀኒቶም እንደ ወጀህው አረይ ወለፍ እኩይ እግል ኢልግብኦ እግል ልታብዕዎም ትፋነ። ምዲረት ምዴርየት ሰምበል አሰይደ ጸገ ኤልያስ እብ ጀህተ፣ ብንየት ጂል ብቆዕ ዲብ ጅህድ ዋልዴን ወሙደርሲን ክምሰል ልተንከብ እንደ ሐበረት፣ ሸባባት እብ አክላቅያት እንደ ትረበው፣ ዲብ ድራሰቶም መሰል ሰኔት እግል ልግብኦ ጅህዶም ሕበር እግል ለአተላሉ ተሐሰበት። ሙሽተርከት ዲብ ሀበው ረአይ፣ ቃኑን ለከስስ ሰሚናራት ፈሀሞም ለለዐበ ወዲብ ዳፍዖት ጀራይም ወፍድሐት ሙጅሪሚን ዶሮም እግል ልቀድሞ ለሰደ ሰበት ቱ፣ ምኖም ለልጠለብ ክምሰል ለአገዱ አከደው። ሓይሳም ሙተቅብላትና አክባር ቀበት ዐድ ዲብ እል እንደ አትማምና፣ አዜ ዲብ አክባር ካርጅ እግል ንትዓዴ። ዮም 26 ሴፕተምበር እት ሊብያ እት ፍንጌ ክልኦት ሱልሓም እንክራት እብለ ትፋተሐ ዘብጥ እት አዳም ከሳር ሳደፈ። ዲብ መዲነት ዛውየ እብለ ሳደፈ ደግሽ ሕድ ምን ልውሕዶ ሐምስ ነፈር ክምሰል ቀተለው ወ13 ክምሰል ተሓከረው ልትሸረሕ ሀለ። ለደግሽ ልሳዕ ሀድእ ሰበት ይሀለ፣ ከሳይር ልወስክ ክምሰል ቀድር ናይ ቅሩብ ሸዋሂድ ጌማሞም ለህይቦ። እት ደነግብ ሸሀር ኦጎስት እት ዓሲመት ትሪፖሊ እብለ ትፋተሐ ደግሽ 32 ነፈር ክምሰል ቀተለው ወዝያድ 160 ክምሰል ተሓከረው ምነ አካን ለትረከበ ሐብሬ ዋዴሕ። እብ ሰበት እሊ፣ እብ ደጋጋም ሳድፍ ለህለ ደግሽ ለሸበህ ሀድእ መስል ለዐለ መሻክል ሊብያ፣ ዲብ ሐርብ አድሕድ እግል ኢልትዐደ ፈርሀት ክምሰል ህሌት ልትሀደግ። ዲብ ሊብያ ሰነት 2011 እብለ ሳደፋ መትአታታይ ካርጅ፣ አርወሐት አላፍ አዳም ክም ፈና ወሚልዮናት መዋጥኒን ለደውለት ክምሰል ሸዕተረው ወለጅአው ልትሐበር። ደርህም ፓውንድ ስተርሊንግ እት መቃብል ዶላር እት ቀበት 40 ሰነት እት ለደህረት ደረጀት ክምሰል ከረ ተሐበረ። እለ ሐቆ ሰነት 1980ናት እግል አወል መረት ለዘሀረ መደሀር ዲብላ በህለት ደርህም ፓውንድ ለልትነፈዐ ድወል ዓመተን እት ብሪጣንያ ህዬ እብ ፍንቱይ መሻክል እቅትሳድ እግል ኢለዐሬ ምኤምረትለ መጃል ሕዙራም ህለው። እት ብሪጣንያ እትሊ ወክድ እሊ ቅያስ መትከረይ እቅትሳድ 10 ምእታይት ባጽሕ ክም ሀላ ለዘክረ ተቅሪር፣ ለትመጽእ ሰነት ዲብ 13 ምእታይት እግል ልትወቀል ክምሰል ቀድር ጌማሞም ለህይቦ። ወእብሊ አስባብ እሊ፣ እት ረአስ ሸዐብ ለደውለት ክሉቅ ለሀለ መሻክል እቅትሳድ ዝያድ እግል ኢልትኬለም ፈርሀት ህሌት። ሕኩመት ብሪጣንያ እሊ ስዱፍ ለሀለ መሻክል እቅትሳድ እግል ልትሐለል ሐድ 70 ሚልዮን ዶላር እግል ትረትብ ክምሰል ቀረረት ልትፋቀድ። እት ብሪጣንያ ሌጣ እንዴ ገብእ፣ እለ እብ እቅትሳድ ለትጠወረያ ድወል አውሮጳ እለ መሻክል እሊ ስዱፍ ክምሰል ሀላ ልትሸረሕ ሀላ። እት ምግባይ እንክር ሩስያ፣ እት አብያት መዳርስ እብለ ሳደፈ ዘብጥ ብዝሓም ደራሰ ለልትረከብ እቶም 13 ነፈር ክምሰል ቀተለው ትሸርሐ። እብለ ዮም ለጀረ ዘብጥ ዝያድ 20 ክም ቀተለው ለሸርሐው ሰብ ሰልጠት አምን ሩስያ፣ ለዘብጥ ለፈትሐ ነፈር ኖሱ ርሑ ክምሰል አብደ ሸርሐው ከህለው። እግለ ዘብጥ ለፈትሐ ነፈር ቀደም እለ ደረሳይ ናይለ መድረሰት ክምሰል ዐለ፣ እብለ ገብአ መርመረ እግል ልትአመር ቀደረ ከህላ። ምናተ መትባገሲ ናይለ መደረት እግል አመሮት መርመረ ገብእ ክም ሀላ ሰብ ሰልጠት ሩስያ ሕቡራም ሀለው። ርኢስ ቭላዲሚር ፑቲን እግለ መዋዲት ኢእንሳኒ ቱ እት ልብል ሳቁ ህላ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ወዚር ካርጅየት አሰይድ ዑስማን ሳልሕ ዮም ሙነዘመት ምጅልስ ቅራን ዲቡ ከሊመት አስመዐ። እት አቅሊም ዐንሰበ ማይ ከዘናት ዲብ መንፈዐት እግል ልውዓል መትፋቀደት ቀደመ። ፖሊስ አቅሊም ምግብ ፈሀም ቃኑን እበ ፋይሐት ገበይ ለአተላልዩ ህላ። ዮም እት ሊብየ እት ፍንጌ ክልኦት ስሉሓም እንክራት ዘብጥ ትፋተሐ። ደርህም ፓውንድ ስተርሊንግ እት መቃብል ዶላር እት ለደህረት ደረጀት ክምሰል ከረ ተሐበረ። እት ምግበይ እንክር ሩስያ እብ ለሳደፈ ዘብጥ 13 ነፈር ክምሰል ቀተለው ትሸርሐ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐለ አክባር ዲብ ልትሀመ ህለ።